መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቀብላትና፣ ምድል እንዴ አትሌና ለእግል ዮም ዱሉይ ለህላ አክባር ቀበት ዐድ ወካርጅ እግል ንቀድም እግልኩም ቱ። ከክማ ልሙድ አዜ እግል ሰልፍ ወክድ በህለት ለርእስ ለአክባር እግል ንቀድም እግልኩም። ቺኩንጉንያ ለልትበሀል ሕማም ምን ወላየት ከሰለ ዲብ ኤሪትርያ ተሀላ። ሓክም አቅሊም ዐንሰበ እት ሀበሮ ዝያረት ሽቅል ወዳ። ገዳም ኢተዐብር ትረአ ምነ አካን አሳር ቱ ትበሀላ። ጀብሀት ኢህወደግ 11ይ ወዐላ እንብትት ህሌት። ሩስያ ምን ጠወሮት አስልሐት እግል ትብጠር አምሪካ ትጠልብ። እብ ሰበብ ሱናሚ ወአንቀጥቀጢን አርድ ጀዚረት ኢንዶኔዝያ ዐደድ ማይትን ባዝሕ ሀላ። ሓይሳም ሙተቀብላትና ምነ ርእስ አክባር ዲባ ተፋሲሉ እግል ንእቴ። እብ ውላየት ከሰላ አስክ ኤረትርያ አቲ ለሀላ ሐዝ ቺኩንጉያ እግል ዳፍዖት ግደ ሐናኒት እግል ልትፋረያ እቱ ለቀድር አካናት ወአግርበት አንደፎት ምህም ክምሰልቱ ውዛረት ዓፍየት ሐበረት። ሙዲር ራቀቦት ለለዐደ ሕማማት ዶክተር አርአያ ብርሃኔ እት ዮም 3 ኦክቶበር እግል ኤሪና ታብዕ ሐብሬ፣ እሊ እብ ሰዋሂሊ ቺኩንጉንያ ለልትአመር እብ ሐናኒት ምን አዳም እት አዳም ለልትዐደ ሕማም፣ እበ ክልቁ ሐዝ፣ ወጃዕ እት መፋስል፣ ቄሕ ዕንታት፣ መትቦላል ወጠሪሽ ክምሰልሁመ ገፍል ሸንሀት ወብዕድ እቡ ለልትፈረግ እትሊ ወክድ እሊ፣ እት ውላየት ከሰለ ወአልበሐር አልአሕመር ሱዳን ለልዐ ክምሰል ሀለ ወደሐ። ለምን ክል አምዕል እስክ ኦሮ ሳምን ለጸንሕ ሕማም ሐት-ሐቴ ዶል ምን ኢገብእ፣ ቄትላይ ሕማም ክምሰል ኢኮን ለሐበራ ዶክተር አርአያ፣ አድውየት ዕላጅ ምንመ አለቡ፣ እግል ሐማይም መሰከናት ሐዝ ወወጃዕ እግል ልትሀየብ ክምሰል ቀድር አፍሀመ። ሐዝ ቺኩንጉንያ እት ውላየት ከሰለ ሱዳን 11,000 ነፈር ክምሰል ጸበጠው እቡ፣ እሰነ ህዬ ሐድ 1000 ምዋጥኒን ክምሰል ጸብጠ ለሐበረ ዶክተር አርአያ፣ ውዛረት ዓፍየት ምስል ሰብ ሽርከታ ወሸዐብ እንደ ገብአት፣ አግደ አፍሃም ሸዐብ ወሰብ ምህነት ዓፍየት እተ ሕማም እት ወቀሎት፣ ክምሰልሁመ ረሽ አድውየት ድድ ሐናኒት፣ ኬዋ ነዳፈት ድዋር ወብዕድ ወራታት ልሰርገል ክምሰል ሀለ ወደሐ። ለገ ልግበእ ምዋጥን ሐዝ እቡ አግረሰ ምን ገብእ፣ እት መርከዝ ዓፍየት እግል ልጊስ እብ ሐዝ ቺኩንጉንያ ሙሰከናት አድውየት እግል ልንሰእ፣ ምነ እት መደት ነሀርመ ለትነክሽ ሐናኒት እግል ዳፍዖት ህዬ ለበብስ ረይም እግል ልልበስ ውዛረት ዓፍየት ጎማታ ሀይበት ህሌት። ሓክም አቅሊም ዐንሰበ አሰይድ ዐሊ መሕሙድ እት ምዴርየት ሀበሮ ለትበና መሻርዕ ማይ ወሓለት ሐርስ ሐቆ ለረአ፣ ምስል ስካን መዝረት ዐሬታይ ሀበሮ ጸዕደ፣ ሀበሮ ጸሊም ፍልፍሌ፣ እብ ክሱስ ሓድር ቴለል ሐርስ ወወራታት መአሰሳት ክዳማት ሀድገ። እተ ምን ዮም 28 ሴፕተምበር እስክ 1 ኦክቶበር ለወደያ ዝያረት አሰይድ ዐሊ፣ እሰነት 2017 እት ድዋራት መዝረት፣ እሰነት 2014 ህዬ እት ድዋራት ሀበሮ ጸሊም ለትበና ወእትሊ ወክድ እሊ፣ እብ ለብዕ ለትመለአ ከዛናት እት ድዋራት አፍዕዩን፣ መዝረት፣ ቃልዖበል፣ ሀበሮ ጸዕዳ ወፍልፍሌ ወራታት ብናሁ ለኢተማ 25 ወሱክ ቀሩፍ መዳርስ ክምሰልሁመ፣ ወራት ብናሃ ለአንበታ ረውደት ቃልዖበል ሐቆ ለበጽሐ፣ እግል ምስል እዳረት ለምዴርየት አፍካር ትባደለ። ሙዲር ምዴርየት ሀበሮ አሰይድ ፍትዊ ገብረመስቀል እግል ኤሪና እተ ሀበየ ሐብሬ፣ ሀደፍላ ዝያረት ነዋቅስ እግል ፈረጎት ወመዕያ ለአሳሱ ወራታት እግል ሊዚድ ክምሰልቱ ወደሐ። አሰይድ ፍትዊ እንደ አትለ፣ እተ ሐምስ ድዋራት እንደ አንበታ ለአትካረመ ብናእ ወሱክ 25 አፍሱል ሕሉል ሻፍግ ለአትሐዝዩ ክምሰል ሀለ ሸርሐ። ሙሽተረከት ናይለ ህድግ ከጥ ዐሬታይ መዝረት እግል ልስኔ፣ ክዳማት መዋሰላት ወእትሳላት መትሐሳር እግል ልትሀየቡ፣ ደራይብ አራዲ ዐሬታይ እብ ድግማን እግል ልትረኤ፣ ስታት ተክጢጥ ሽብህ መዲነት ፍልፍሌ እግል ልትሻፈግ፣ ክዳማት ዓፍየት ለአለቡ ወመሕገዝ ማይ ሱዱፉ ለሀላ እዳራት ደዋይሕ መጋድዑ እንደ ትፈረገ፣ ሕሉል እግል ልትባሰር እግሉ፣ እብ ለብዕ ለትመለአ ከዛናት አስባቡ ሕፍዝ እግል ልግበእ ቱ፣ እብ ባልዒን ለትዳምዓ ዘርእ ህዬ አድውየት እግል ልትረሸሽ ወብዕድ ለልብል አራእ ወፊናታት ሓለፈው። ሓክም አቅሊም ዐንሰበ አሰይድ ዐሊ መሕሙድ እንደ አንበተ፣ እብ ስካን ለትቀደመ አስእለት ክምሰል አውለውያቱ ሕሉል እግል ልርከብ ክምሰልቱ ዲብ ለሐብር፣ መዕያ ለአሳሱ ወራታት ዐማር ፍገሪቱ እብ ፍዕል ትትረኤ ሰበት ህሌት ዝያድ እግል ልተላሌ ትፋነ። እት ምዴርየት ደባርባ ድዋራት ተረ እምኒ ለልትረከብ ገዳም ክምሰል ዐላ ለልትሀደግ እቡ ደብር ኢተዐብር፣ ሕፍዝ ወታየኖት እግል ልግበእ እቱ እብ ዋጅብ እግል ልትሐፈዝ ስካን ጠልበው። ህቶም እግል ኤሪና እተ ሀበው ሐብሬ፣ እተ አካን ልትረከብ አሱር መቃብር፣ ሰበብር ከላት ናይ በዲር አብያት ወብዕድ እግል ለህሌ ሐብሬ ለረሽድ ክምሰልቱ ወደሐው። ለአካን እት ሐድ 1400 ሰነት ታቦት ወስካን ለዐለው እቱ ገዳም ክምሰል ዐለት፣ እተ አካን ለዐለው አንፋር ህዬ፣ እብ ለትፈናተ ወራራት ወሕማማት ክምሰል ሰርተው ለሸርሐው ለሀይበት ረአይ፣ እት ሕፍዘት ናይለ ድዋር ድላ ምኖም ለልጠለብ እግል ለአግዱ ዱልያም ክምሰል ህለው አከደው። መማቅርሓይ ሽቅል እዳረት ተረ እምነ አሰይድ ዮሃንስ ብርሃነ እብ እንክሩ፣ ለድዋራት እብ ርዝቅ ዕጨይ ወሔዋናት ከደን ስሙይ ሰበቱ አዳም ብዙሕ ክምሰል ኢገውዩ ትሸሬሕ፣ ለከስሶም ምእምረት ዕሉም አሳር እግል ህሌት ሐብሬ ክም መበገስ እንደ ነስአወ ወራታት ሐፊር እግል ሰርግሎ ትፋነ። እት መክተብ መፎድየት ዓዳት ወርያደት አቅሊም ግብለት ምእምረት ዕሉም በሸር ወአሳር ሸባብ ተመስገን ሐጎስ ወገብረሚካኤል ገብረስላሰ ተሀበው ሐብሬ፣ እተ ማርያም ኢተዐብር ለልትአመር ድዋራት እብ ኖሶም እንደ ሐድረው ታያኖት ወሕፍዝ ክምሰል ወደው ዲብ ለሐብሮም፣ እት ሙስተቅበል ሐፊር ለሸምል ሕፍዝ ዋስዕ ክምሰል ለአትሐዝዩ ሸርሐው። እላ ብዝሒ ዕጨይ ለብእተ እብ ማርያም ኢተዐብር ለትትአመር አካን፣ ምን ተረ እምኒ ሐድ 4 ኪሎ ሜትር እብ እንክር ምፍጋር ጸሓይ እቱ ትትረከብ። ስካን ደቂ ዘርኡ ምዴርየት ሎጎ ዐንሰበ መቅደረቶም እንደ አትመቃርሐው ሰርጉሉ ለህለው ወራታት ሕፍዘት ማይ ወትርበት ማይ ከርስ ምድር እት ረሸዶት ተረት ዛይደት ክምሰል ዐለት እሉ ሐበረው። ክም ፈገሬት ናይ እሊ ካድም ዐወሊ እንደ ተሐፈረ ወእብ ጣቀት ጸሓይ ለሸቀ አላት ምን ትወጀደ እሎም ለዐለ እሎም መጋድዕ ማይ ሲቶ አዳም ወንዋይ ክምሰል ረሀ፣ ክምሰልሁመ እብ ደረጀት ድህር ዐማር መስኖ ሐርስ እግል ሰርግሎ ክምሰል ቀድረው ተአመረ። መስኡል ውሕደት መታብዐት እዳረት ደዋይሕ ወመሻርዕ እተ ምዴርየት አሰይድ እያሱ ሀይለ እብ ተረቱ፣ ለሕሉል አሳሲ ለአመጽእ እብ ሽቅየት አክረት ወዛይደት መሻረከት ሸዐብ ክምሰልቱ ዲብ ሸርሕ፣ ለቡኑይ ህለ መሽሩዕ ማይ መሕገዝ ማይ ሲቶ ናይለ ስካን ለለርሄ ክምሰልቱ አፍሀመ። እለ ትፈናተ አውካድ እት ለሀጎጌ ወነቅስ መጽእ ለሀላ አክጠኣት ወጀራይም፣ ፍገሪት ናይላ እብ መዓወነት ሸዐብ ወፖሊስ ገብእ ለሀላ ጅህድ ክምሰልቱ፣ ቃእድ መርከዝ ፖሊስ ምዴርየት አቁርደት ቴለንት እዮብ ተስፋዝጊ ሸርሐ። ምስል ስካን አቁርደት ኢትገንሬ ወዐደርዴ እተ ገብአ ህድግ፣ ቴለንት እዮብ ቀደም እለ፣ እብ ሰበብ ዐደም ፈሀም ወሀመሌ ክሉቅ ለዐለ ጀራይም ወአክጠኣት፣ ፈድለ እብ ትሉሉይ ገብእ ለሀለ ህድግ ሸዐብ ወፖሊስ ቅያሱ እት ነቅስ ክምሰል መጽአ ዲብ ለሸርሕ፣ ሙጅተማዕ እብ አምር ልግበእ ወኢአምር ቃኑን እግል ክየዶ በህለት እግል ለከይዶ፣ እት አዳም ወሙምተላካት መደረት ለልአጀሩ ወሰላም ወመስኩበት ለለሐምርጎ እት ቃኑን እግል ለአብጽሖም እብ መሰባል እግል ልክደም አትፋቀደ። መስኡል ዳፍዖት ጀራይም እተ ምዴርየት አሰይድ ቀላቲ ፍስሐጽዮን እብ እንክሩ፣ ዳፍዖት ጀራይም ወአክጠኣት እግል ፖሊስ ሌጠ ለልትሐደግ ዳይ ክምሰል ኢኮን ዲብ ለሐብር፣ ሙጅተማዕ ፈዛዐቱ እት ቃኑን እንደ ወቀለ፣ መዓወነቱ ምስል ፖሊስ እግል ለአዚድ ትፋነ። ሙሽተረከት እብ ተረቶም፣ መሓደራት ፖሊስ ዝያድ እግል ልትከደም እሉ አትፋቀደው። ሓይሳም ሙተቅብለትነ፣ እሊ ሎለ ቀደምነ እግልኩም አክባር ቀበት ዐድ ቱ ለዐላ፣ አዜ ዲብ አክባር ካርጅ እግል ነዐዴኩም። ምን አክባር ካርጅ፣ ሐዋሳ፣ አቶብያ። እት አቶብያ ሕኩመት መርሕ ለህላ ኢህወደግ ለከውን አርበዕ ተናዚም በህለት ተንዚም ዲሞቅራጢ ገባይል አሮሞ፣ ሸዐብ ወያኔ ተሕሪር ትግራይ፣ ሐረከት ዲሞቅራጥየት ገባይል አምሐራ ወተንዚም ገባይል ግብለት አቶብያ ወድው ለአስመረው ወዕላታት ምን አትመመው ለጀብሀት ዮም 11 ወዕላሀ እንብትት ህሌት። እሊ ወካይል አርብዒቱ ለተናዚም ሻርኮቱ ለህለው ወጠንያይት ውሕደት እግል ኩሉ መትቀዳም እት ሐንተ ለትብል ስቅራት እት መዲነት ሐዋሳ ገብእ ለሀላ 11 ወዕላ ኢህወደግ እስክ ዮም 5 ኦክቶበር እግል ለአተላሌ ቱ። ለአርብዒቱ ተናዚም እት ወዕላሁ አንፋር ምጅልስ መርከዚ ወሀይአት ተንፊዝየት ለሐሬት ሀላ፣ ዶክተር አብይ አሕመድ ርኢስ ተንዚም ዲሞቅራጢ ገባይል ኦሮሞ፣ ዶክተር ደብረጽዮን ገብረሚካኤል ርኢስ ሸዐብ ወያነ ተሕሪር ትግራይ፣ አሰይድ ደመቀ መኮንን ርኢስ ዲሞቅራጥየት ሐረከት ገባይል አምሐራ፣ ወአሰይዳ ሙፈሪያት ካምል ህዬ ርኢሰት ተንዚም ገባይል ግብለት አቶብያ ተሐረው። ሰለስ ምነ ተናዚም እብ ተውሳክ አስማዩ ወዕላመቱ በድል እት ሀላ፣ ሸዐብ ወያኔ ተሕሪር ትግራይ ላኪን ናይ ስሜት ልግባእ ወዕላመት ተቅይር ክምሰል ኢወዳ ዔማታት አክባር ኢትዮጵያ ሸርሐየ። ሩስያ ትወድየ ለህሌት ጠወሮት አስልሐት ነወዊ እግል ተአትካርሙ እለ ለሰረት አምሪካ ምስዳር ክምሰል ነስእ እተ ውቅልት ወኪለት አምሪካ እት ሕልፍ ኔቶ ሰፊረት ኬይ ቤሊ ሐዘረት። እብ ክሱስ ለሩስያ ትጠውሩ ለህሌት ሰዋሪክ እግል አዕዳ ናይለ ሕልፍ ሐብረ ምህም ክምሰል ልትሀየብ ለሐበረት ናይ አምሪካ ዲፕሎማስየት፣ ሩስያ እት መደት ሐርብ ብሩድ ለትባጽሐት ናይ ጠወሮት አስልሐት ደማር እትፋቅየት እግል ተሀምሽ፣ እሊ ለኢገአ ምን ገብእ ላኪን አምሪካ ምስዳር እግል ትንሰእ ክም ቀድር አትአመረት። እት ዮም 3 ኦክቶበር ናይ ኔቶ ታንጃሁ ምስሉ ህድግ እግል ሊዴ መዲነት ብራስለስ ቤልጁም ለአተ ወዚር ድፋዕ አምሪካ ጄምስ ማቱስ እብ እንክሩ፣ አምሪካ እበ ምን 5000 እስክ 5500 ኪሎ ሜትር ለልትፈየተት ሰዋሪክ እግል ኢልፍሬ ለትመንዕ እትፋቅየት እበ ምንዕት ክምሰል ህሌት፣ ሩስያ ጥውርቱ ለህሌት ሰዋሪክ ላኪን እለ እትፋቅየት ለከይድ ክምሰልቱ ዲብ ለሐብር፣ እብ ክሱስ እለ ጋሪት ምስል ኔቶ ወሰብ ሽርከቱ እግል ልህደግ ክምሰልቱ ሐበረ። አሚን ዓም ኔቶ ጄምስ ስቶልተንበርግ እብ እንክሩ፣ እት ጠወሮት አስላሕ ደማር ለትባጽሐት እትፋቅየት እብ ሰበብለ ሩስያ ትነሰእ ለህሌት ምስዳር እት ብቆት ክሪት ክምሰል ህሌት ዲብ ሸርሕ፣ እሊ ህዬ እግል መስኩበት መዐደይ አትላንቲክ እት ብቆት ለካሪ ክምሰልቱ አፍሀመ። ሩስያ እትሊ ወክድ እሊ ጥውርቱ ለህሌት ዝያድ ጋያት ክርን ለልትፌተት ናይ መሳፈት ረይም ሰዋሪክ ክምሰል ጀረበቱ ልትሸረሕ ለህለ። ዕልብ አረይ ናይለ እት ዮም 28 ሴፕተምበር እት ጀዚረት ክላዋሲ ኢንዶኔዝያ ለትረአ ናይ 7.5 ሬክተር ለመቅያሱ አንቀጥቀጢን ወእብ ሰበቡ ለሀረሰ ሱናሚ እት ሐድ 1400 ክምሰል ዜዳ እግል ተቃሪር ሰብ መዝ መንገፎ አርዋሕ ናይለ ዐድ እንደ ዘክረ ዒማታት አክባር ሸርሐ። ዝያድ 200,000 ህዬ እስክ ለመሕደሮ እንደ ሐግለው እት ናይ ዶሉ መራክዝ ክቱላም ክምሰል ህለው ለእት ዮም 3 ኦክቶበር ለፈግረት ሐብረ ተአፍህም። እብ ሰበብር ናይላ መባኒ ለትደፈነው እግል ሐዚ ለገብእ ወራታት መንገፎ አራውሕ ልታለለ ምንመ ህለ፣ እብ አርወሓቶም እግል ልጽንሖ ለህለ በክት ሐድ እሊ ክምሰል ኢኮን ሰብ ሰልጠት ኢንዶኔዝያ አፍሀመው። እበ ብቆት ጠቢዐት ዝያድ 1700 አብያት፣ ብዙሕ ብንየት ተሕትየት ናይ መዋሰላት ወመአሰሳት ክዳማት እጅትማዕየት እብ ከማሉ ክምሰል ደመረት ሸርሐ። እምበል እሊ፣ እት ሄለል ኦክቶበር ብቆት ሀርአት ምድር ምን ሳደፈት ብዝሓም ምዋጥኒን እት ከርዶን ክምሰል አስመነው ትሸርሐ። ሕኩመት ኢንዶኔዝያ ለአረይ ገአው አንፋር እግል ልትሰደው እድንያይ ሰዳየት ጣልበት ህሌት። ከገድም ሓይሳም ሙተቅብለትና መታብዓትኩም ዲብ ነሐምድ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀለ፣ አዜ ታብዕ ታርፍ ሀለ በራምጅነ ንሓልፈኩም። ወደሐን መይኩም።